ཙམ་པར་ཟེར་རེ་རག། ཟེར་རིན་འདུག་སྤིན། ལོ་ཕ་ལན་ཞིག་ནེ་པ་ལ་ཟེར་རིན་འདུག་སྤིན། ཝ་ཇུ་བག་ཤེ་སངས་རྒྱས་ཁུ་རི་མོལ་ཏེ་ཀྱག་ཨང་ཟེར། The most certain thing in life is death, and the most uncertain thing in life is living itself. སངས་རྒྱས་ཁུ་རི་མོལ་ཏེ་ཀྱག། ཝ་ང་ཏང་ཚང་མ་ཨིན་ན་མི་ཚེ་མུན་དིག་ཨིན་ན་ཁེང་རག་ཅོ་ཅེས་ཟེར་ན་པེ་ནེ་ཅོ་ཅེས་ནོར་ཅོ་ཅེས་ཟེར་ན་མུན་དིག་ཨིན་ན་བང་རྐྱང་ཀ་ལིང་བཏང་འདུག། བང་རྐྱང་ཀ་ལིང་བཏང་། ད་ཁ་ཅིག་གི་ཁང་པ་དྲག་པོ་ཅོ་ཅེས་པེ་ནེ་ཉན་ཉན་ཆ་ཆ་ཅོ་ཅེས་རང་གི་ཁམས་དེའང་མ་ལྟ་རང་གི་སེམས་པ་བོའང་མ་ལྟ་ཅང་ག་མ་ལྟ་བང་རྐྱང་ཀ་ལིང་བཏང་འདུག། མང་པོ་ཞིག་ལྟོས་བསམ་འདུག་པ་ཀི་པེ་ནེ་མང་པོ་ཞིག་འབྱོར་རིན་ཁང་པ་དྲག་པོ་ཞིག་ཅོ་ན་མ་ནེ་མ་ནེ་འགྲོགས་ཤེས་སྐྱིད་པོ་ཡོང་ཅེས་ནོག་དང་བསམ་མིན་ཅིག་བང་རྐྱང་ཀ་ལིང་བང་རྐྱང་ཀ་ལིང་བཏང་འདུག། ད་བཏང་ས། དེ་རིང་ང་ཏང་ཁོར་ཡུག་པོ་མ་ནེ་མ་ལྟ་ནོག། རང་ངི་གྲོད་པ་འགྲངས་ཤེས་རང་པེ་ནེ་ཅོ་ཅེས་ཟེར་ན་ཁོར་ཡུག་པོ་ལྟ་མ་ལྟ་ནོག། ཨ་ཝང་ཁྲུ་ཆུ་ཕོང་ཨ་ཝང་ཁྲུ་ཆུ་ཕོང་ཨ་ཝང་ཁྲེས་ཏོར་གན་དར་ང་ཏང་ཁོར་ཡུག་པོ་ཅོ་ནོག། དེ་རིང་བསྟན་ན་ཁོར་ཡུག་གཙང་མ་མི་བོར་ཅེས་ང་ཏང་ལ་སེམས་པ་ངན་པ་ཆ་མཁན་བེ་བཞག་སྟེ་དེ་རིང་ནེ་ཅར་ལའང་ཧྲོ་ཡོངས་ཏེ་དེ་ནས་ཨི་ཙོགས་ཟུར་མོ་རིགས་མ་ནེ་ཅི་ཡོང་། དེ་རིང་ང་ཏང་ནེ་ཅར་ཡང་ཨི་ཙོགས་ཟུར་མོ་རིགས་བཏང་ཅེས་ཡང་མི་འདྲ་མི་འདྲ་ཐོགས་ནི་ཁོ་ནས་ང་ཏང་ལོག་སྟེ་ནོར་ལ་ཙོགས་སོང་ཟེར། དེ་ན་ང་ཏང་བསམ་པ་བཏང་ཅེས། དེ་རིང་ང་ཏང་ཨི་ཟུར་མོ་ཡོང་ཅེས་པོའི་ཀ་ནས་ཅི་ཧ་གོ་ཟེར་ན་དེ་རིང་ང་ཏང་ཨི་ཐུགས་སྐུལ་ཏེ་ནོག། ནམ་ཤི་ནམ་ཟུར་མོ་ཡོང་དེ་སྐབས་ལ་སུ་ཡང་བསམ་མ་མི་ནོག་པ་མང་ཆེ་བས་བསམ་མ་མ་ནོག། བས་དེ་ན་བང་རྐྱང་གཏོང་བང་རྐྱང་གཏོང་། ད་ཅབ་ཟུར་མོ་ཡོང་ན་དེ་འགྲོགས་སོང་། ཡ་ད་ང་ཟུར་མོ་ད་ང་ཤི་མི་ཆེ་ད་ང་ཅི་སོང་སྟན་ཨའོ་སོང་སྟན་ཨིའུ་སོང་སྟན། དེ་རིང་ཕྱུག་པོ་ནས་བཏང་སྟེ་ངལ་བ་ཅན་ནས་བཏང་སྟེ་མ་ནེ་ཁོ་རང་ཌོག་ཊར་ནས་བཏང་སྟེ་ཨིན་ཇི་ནི་ཡར་ནས་བཏང་སྟེ་པོ་ལི་ཊི་ཤན་ནས་བཏང་སྟེ་ཅིག་པྲོ་ཕེ་ཤན་ཨིན་ནང་ཅིག་ཅིག་མ་བུ་ད་ཨེག་ཊར་ཨིན་འགྲོ་ཨེག་ཊྲེས་ཨིན་འགྲོ་ཅིག་ཅིག་མ་བུ་ད་ཟུར་མོ་ཡོངས། ཨི་ཟུར་མོ་བོ་སུའང་ཡ་ཕེས་མ་ཅོས། ཨི་ཟུར་མོ་བོ་པེན་མ་འདུག། ཨི་མི་ཨི་དྲག་པོ་ནོག་པ་ཨི་ངལ་བ་ཅན་ནོག་པ་ཨི་མི་ཀ་ཆ་བོ་ཤོག་ཟེར་རིན་བསམ་པ་བཏང་མ་འདུག། སུའི་ཀ་ཡོང་ཨན་ཅང་ཟེར་ཤེས་ཅེས་མེད་ཀྱག། ཅི་ཕྱུག་པོ་དྲག་པོ་ཡོད་ནང་ཁོའི་པེ་ནེ་བོ་ཨི་ཟུར་མོའི་ཀ་ནས་སྐྱོབ་ཤེས་མེད་ཀྱག། ཅི་དྲག་པོ་ཧྲི་དེ་ཨིན་ནང་ཨི་ཟུར་མོའི་ཀ་ནས་སྐྱོབ་ཤེས་མེད་ཀྱག། སུ་ཞིག་ཨིན་ནང་ཨི་ཟུར་མོ་ཡོང་ཤེས་ཅེས་ནོག། དེ་ན་སངས་རྒྱས་བཅོམ་ལྡན་འདས་སི་ཆོས་སི་ནང་གསུངས་ཏེ་ཡོད་ཀྱག། ཀི་མི་ཚེ་ན་ནམ་འཆི་ཅེས་ཟེར་ཁན་ཅང་རྒྱུས་མེད་ཀྱག། དེ་ཕི་ང་ཏང་དེ་རིང་ཨི་ཟུར་མོ་བོ་བཞག་སྟེ་དེ་རིང་ང་ཏང་སངས་རྒྱས་ཆོས་པོ་ང་ཏང་མི་ཚེ་སྐོར་པོ་བསམ་པ་བཏང་ཅེས་ང་ཏང་དུས་སྐབས་ཅིག་ཤར་ཏེ་ནོག། དེ་ཕི་དེ་རིང་ཚང་མ་ཁང་པ་ལོག་ཌའུན་ཅོས་སེ་འདུག་ག་ན་མཉམ་པོ་ད་དེ་རིང་བསམ་པ་གཏོང་ཤིག། བ་དེ་རིང་ང་ཏང་ཨ་མ་ནེ་ཨི་ཟུག་སྐབས་ཤིག་ཐོབ་ཏེ་ནོག། ཅུབ་སེ་རང་ཁང་པ་ཨ་རམ་སེ་ཞག་ཁ་ཅིག་འདུག་ཕི་ལོག་མ་བིང་ཧེ་ཟེར་ཏེ་ནོག། ད་མདང་ཚུགས་པ་ང་ཏང་བང་བཏང་སྟེ་མ་ནེ་ཁོ་རང་མི་ཚེ་བུ་ཏང་བོ་བཞེས་སོང་སེ་འདི་འདུག། དེ་རིང་ང་ཏང་རང་ནང་མེད་ན་འདུག་སྟེ་ད་དེ་རིང་ང་ཏང་བསམ་པ་བཏང་ཅེས་ཐོབ་ཏེ་ནོག། ངའི་མི་ཚེ་ན་ཅི་སོང་སྟེ་ནོག། ཅི་ཨིན་ནོག། ངས་ཅི་ཅོན་འདུག་སྟོ། ཅི་རང་ཅོན་འདུག་སྟོ། ཅི་རང་ཐོབ་ཀ་རེ་དེ་རིང་མི་ཚེ་ན་ང་ཅི་སེམས་པའི་ནང་ཡར་རྒྱས་བྱུང་། ཅི་གཟུགས་པོའི་ནང་ཡར་རྒྱས་བྱུང་། ཅི་མ་ནེ་ཅི་ཡར་རྒྱས་སོང་། ཆོས་སི་ཐོག་ནས་ཅི་ཡར་རྒྱས་སོང་། ཙ་པིག་ཞིག་ལྟ་ཅིག་གི་ན་ནོར་རེ་ཐོག་ནས་ད་ཡར་རྒྱས་སོང་སྟོ་པ་མ་ནོར་བོ་འབྱོར་ཏེ་ན་སྐྱིད་པོ་ཡོང་ས་མ་འོང་། ཅོ་བསམ་པ་བཏང་ཅེས། དེ་རིང་ཁང་པ་འདུག་སེ་ཨ་རམ་སེ་ཨིན་ན་བསམ་པ་བཏང་ཅེས་ནོག་ང་ཏང་ཚང་མ་ལོག་སྟེ། དེ་རིང་ཨི་སྐྱིད་པོའི་རྒྱབ་པ་བང་བཏང་སྟེ་ཤ་ཡད་ང་ཏང་མི་ཚེ་ན་ང་ཏང་ཅུབ་སེ་ཙ་པིག་འདུག་སྟེ་རང་ངི་སེམས་ན་ལྟ་ཅེས་རང་ངི་གཟུགས་པོའི་ན་ལྟ་ཅེས་དེ་རིང་སྐབས་ཤིག་ཐོབ་སྟེ་ནོག། དེ་ཕི་ཨི་དུས་པོ་འཕྲོ་བརླག་མ་བཏང་ཚང་མ་ཁང་པ་འདུག་སྟེ་ཙ་པིག་ཨེག་སར་སའིས་ཅོས། མེ་ཌི་ཊེ་ཤན་ཅོས། མདང་ནི་ང་ཏང་ཚང་མ་བ་ན་ཡོད་པས། ངས་སྒོམ་ཅོ་ཅེས་རག་པ་ངས་ཆོས་ཅོ་ཅེས་རག་པ་ང་དུས་ཐུབ་བ་མེད། ང་ཨེག་སར་སའིས་ཅོ་ཅེས་རག་པ་ང་དུས་ཐུབ་བ་མེད། དེ་རིང་ང་ཏང་ཚང་མ་ལ་དུས་ཉན་ཉན་ཐོབ་སྟེ་ནོག། ཨེག་སར་སའིས་ཅོས་ཤིག། མེ་ཌི་ཊེ་ཤན་ཅོས་ཤིག། ཆོས་ཅོས་ཤིག། ད་བྱང་ཆུབ་སེམས་དཔའ་སྒོམ་ཤིག། ད་དེ་རིང་ང་ཏང་སྐབས་ཐོབ་སྟེ་ནོག། དེ་ཕི་ཡ་དུས་པོ་ཡང་ཁང་པ་འདུག་སྟེ་དེ་མོ་བཱའིལ་བོ་ཙོག་ཨིན་ཅིག། ཨ་ང་སྟེན་ཊི་ཝི་སྟེན་མོ་བཱའིལ་ཙོག་ཨིན་ཊི་ཝི་སྟེན་ཅིག། དུས་པོ་འཕྲོ་བརླག་མ་བཏང་ཤིག། དེ་རིང་ཀོ་རོ་ན་ཡི་ཟེར་ཁན་བོ་ཀོ་ཝིཌ་19 བོ་དེ་རིང་ཁ་ཆེ་ཡོངས་ཏེ་རང་མ་འོང་ན་ཨི་མ་དབ་ཡུ་མ་ནོག་གི་ཉེ་རང་མི་ཡོང་ཟེར་ཏེ། དེ་རིང་ང་ཏང་སུ་ཅང་ཡོང་ཟེར་ཅེས། དེ་རིང་ཅི་ཞིག་པི་རི་ཀོ་ཤན་ནན་ནང་ཁོ་ལན་ཆགས་ཤིག་ཡོད་ན་ནི་ཚེ་སྔོན་མའི་ལན་ཆགས་ཤིག་ཡོད་ན་ནི་ཀ་ཟུག་ཡོང་ནང་ཡོང་ཉིན་འགྲོ་ན་ནི་ཁོ་ཡོང་ང་ཁྱབ། ད་ང་ཏང་ཡོང་བ་ནོག་བསམ་སེ་ནང་ཀེར་ལེས་ཅོ་ཅེས་མ་ནོག་པ། ད་དེ་རིང་ང་ཏང་པི་རི་ཀོ་ཤན་ནན་ཁང་པ་འདུག། ཕི་ལོག་མ་བིང་ཤིག། སྟན་མོ་ཏེ་མན་ཁན་ཀུ་ཅོ་ཧི་ལིང་ཧ་ལང་སེ་ཇ་ར་མ་ཆ་རང་ན་རང་པྲོ་ཊེག་ཤན་ཅོས་སེ་ད་འདུག་ཨང་ཡ། མ་ག་ཏེ་ནང་ཁོ་ཡོང་ཉིན་ཡོད་ན་ཡོང་སེ་ཅེས་ནོག། ཏེ་ཕི་ཡ་ཟུར་མོ་ཡོང་ཁན་གུན་ལ་རྩོག་པོ་མ་ཅོ་ཤིག། ཁོའི་ཇས་ཏེ་ཡོངས་པ་ཁོ་རྩོག་པོ་ནོག་པ། ཁོའི་ཁྱོངས་པ་ཁོའི་ང་ཏི་ཡུལ་པོ་ཚེ་ཚེ་ཅོས་པ་ཁོའི་ང་ཏི་ནང་ཚང་པོ་ཚེ་ཚེ་ཅོས་པ་ཟེར་སུ་ཡང་ཅིག་ནེ་ཅེ་བླེམ་ཅོ་ཅེས་མ་ནོག། མ་གར་ཨི་དུས་པེ་ཀ་ང་ཏང་ཚང་མས་ བྱམས་དང་སྙིང་རྗེ་སྒོམ་ཅེས་ཟེར་ནོག། དེ་རིང་སུ་ཡ་སུ་མོ་ཡོང་ནའང་ཅའེ་མུས་ལིམ་མ་ཡོང་ནའང་ཀྲིས་ཅན་ལ་ཡོང་ནའང་བུ་དིས་ལ་ཡོང་ནའང་སུ་ཡང་དེ་རིང་ཀྲིས་ཅན་མུས་ལིམ་བུ་དིས་ལ་ཟུ་མོ་ཟེར་ཧྲི་ཅེས་མེད་ཀྱག། དེ་རིང་ཚང་མ་ཟུ་མོ་ཡོངས་ཏེ་ནོག། ཚང་མ་ལ་ཌོག་ཊར་དགོས་ས་ནོག། ཚང་མ་ལ་སྨན་དགོས་ས་ནོག། ཚང་མ་ལ་ཨ་ཊེན་ཤན་དགོས་ས་ནོག། དེ་ཕི་ཡ་དེ་རིང་ང་ཏང་དེ་ཚང་མ་སའིཌ་ལ་བོར་ཐ་མ་བོར་བར་མ་བར་ཧྲོ་མ་བཏང་ཞིག་པོ་ཟི་ཊིབ་ཐིང་ཀིང་ནང་མཉམ་པོ་རྒྱལ་ལ་བསམས་ཏེ་པོ་ཟི་ཊིབ་བསམས་ཏེ་ཆོས་པོ་བསམས་ཏེ་ཚང་མས་རྒྱལ་ལ་བསམ་ཅེས། མང་པོ་ནེ་གེ་ཊིབ་མ་བསམ་མེད་ན་མང་པོ་གཞན་མ་བླེམ་མ་ཅོ་དེ་རེ་རེ་དེ་ནས་རང་ཡོང་ཧྲི་ཅེས་ནོ་ཡང་དེ་རེ་རེ་བསམ་པ་གཏོང་ཞིག། རང་ཡོང་མ་ནོག་མ་ནེ་མ་བསམ། ང་ཟུ་མོ་མི་རག་པའི་ཕི་ཡ་ངས་ཨི་མི་བཞག་སྟེ་ང་ཞ་ཁྱོངས་པ་དེ་མ་ནེ་མ་བསམ། ཁོ་ང་ཏང་སུ་ཞ་ཡོང་ཧྲི་ཅེས་ནོ། དེ་ཕི་ཡ་ཡོང་མཁན་གུན་ལ་རྩོག་པོ་མ་བསམ་ཞིག། རྩོག་པོ་མ་ཅོ་ཞིག། རྩོག་པོ་སྤེ་ར་མ་བཏང་ཞིག། དེའོ་ཅིག་ཅིག་ཡང་ཅིག་ཅིག་ཨིན་ནོག། དེ་རིང་ང་ཏང་ཚང་མས་ཨི་ཟུ་མོ་བོ་ཀ་ཟུག་ག་རྒྱལ་ཅོ། ཨི་ཟུ་མོའི་ཀ་ནེ་ཡང་ཅི་ང་ཏང་ལོབས། ཅིག་ད་ང་ཏང་ཚང་མས་པི་རི་ཀོ་ཤན་ལེན་དགོས། ང་ཏང་ཚང་མ་བདེ་མོ་ཅོས་ཏེ་ནང་མ་ནེ་འདུག་སྟེ་གོ་བར་མེན་ཊ་ཟེར་མཁན་བོ་སྤེ་ར་ཉན་ཏེ་ཨེཌ་མི་ནི་སི་ཊྲེ་ཤན་ཟེར་མཁན་སྤེ་ར་ཉན་ཏེ་འདུག་ན་དེ་རིང་མགྱོགས་པ་ཨི་ཟུ་མོ་མེད་མཁན་ཅོ་ཉན་ཅེས་ཡོད་ཀྱག། ཡང་ཅིག་ཅིག་ང་ཏང་ཨི་ཀ་ནེ་ཅི་ལོབས་ཏེ་ནོག་ཟེར་ན་དེ་ནེ་དེ་རིང་ང་ཏང་ཨི་ཟུ་མོ་དེ་རིང་ད་ཨི་ཟུ་མོ་ཡོངས་ཏེ་ནོག། དེ་བོའི་ཀ་ནེ་ཐོས་པ་ད་སོང་སྟེ་ནོག། དེ་རིང་ཡང་ཐོ་རེ་ཅིག་ང་ཏང་ཅི་ཟུ་མོ་ཡོང་ཨན་ཟེར་མཁན་བོ་ཅང་གང་རྒྱུས་མེད་ཀྱག། དེ་རིང་བསམ་པ་བཏང་སྟངས་ན་ཐོ་རེ་ང་ཏང་མོ་བཱའིལ་ལི་རེ་ཌི་ཨེ་ཤན་ནི་ཐྲུ་ཟུ་མོ་སྦྱར་ཅེས་འདུག་ཡ་སྦྱར་མཁན་ཅིག་ཡོངས་ཀ་བཏང་ན་ནི་ང་ཏང་སེ་ཀེན་ཅིག་ཁ་ཅིག་ན་མི་ནཊ་ཅིག་ཁ་ཅིག་ན་འཛམ་བུ་གླིང་གང་པོ་རོག་ཉལ་ལ་ཆ་ཧྲི་ཅེས་ནོག། ཙམ་མ་སྨན་དཔྱད་ཅོ་འདུག་མཁན། དེ་ཕི་ཡ་བསམ་པ་གཏོང་ཞིག། དེ་རིང་ཨི་ཟུ་མོ་རྒྱལ་ལ་ནང་ཐོ་རེ་ཡང་ཅི་ཡོང་ཧྲི་ཅེས་ནོག་ཅི་སོང་སྟངས་འདིར་ཀ་མོ་ཅང་རྒྱུས་མེད་ཀྱག། དེ་ཕི་ཡ་ང་ཏང་ཚང་མས་བསམ་པ་བཏང་ཅེས་ནོག། ཨི་མི་ཚེ་བོ་ངས་སྡུག་སྡུག་པོ་ཀ་ཟུག་ཤེས་འཕྲོ་བརླག་ག་མ་བཏང་ཕན་ཐོགས་ཅན་ཅིག་ཅོ་ཨིན་ཅིག་རང་སེམས་མི་ཡར་རྒྱས་གཟུགས་པོའི་ཡར་རྒྱས་ངས་ཀ་ཟུག་ག་ཅོ་ཨིན་ཟེར་ཀ། དེ་རིང་ཨི་ཟུ་མོའི་ཀ་ནེ་དོན་ཧ་གོ་ཏེ་ནོག། ཁམས་བདེ་རྒྱལ་ལ་ཡོང་དགོས་ཤེས་པོ་ཙམ་ཞིག་ཁག་ཅན་འདུག་ཟེར་ཀ་འདུག། ཀ་མི་ཡ་ཁམས་བདེ་རྒྱལ་ལ་ཡོད་ན་གཟུགས་པོ་རྒྱལ་ལ་ཡོད་ན་ཨི་མིའུན་སིས་ཊམ་པོ་རྒྱལ་ལ་ཡོད་ན་སི་ཊྲོང་ཡོད་ན་དེ་རིང་ཨི་ཟུ་མོ་བོའི་ཅང་གང་ཅོ་ཉན་ན་མེད་ཟེར་ར་ནོག། དེ་ནང་ནེ་80ཙོགས་པོ་རང་རང་ཅན་རྒྱལ་ལ་ཟེར་ར་ནོག། ར་གཟུགས་པོའི་ནང་ཁྱུད་ཡོད་ན་ད་གཟུགས་པོ་རྒྱལ་ལ་ཀ་ཟུག་ཆ་ཀྱག་ཟེར་ན་ཞག་དང་སྔ་ཏོག་ནེ་ལངས་ཏེ་ཨེག་སར་སའིཛ་ཅོས་བང་གཏོང་སི་ཊྲེ་ཅིང་རིགས་ཅོས་ཡོ་ག་ཅོས་ཅི་མི་ཅོ། དེ་རིང་ཏའི་ཅི་ཅོས་ཅི་གོང་ཅོས་མར་ཤལ་ཨརཊ་རིགས་སེ་གཏོང་བོག་སིང་སེ་གཏོང་ཅི་མི་ཅོ། རང་ཧེལ་ཐི་བོར་ཅེས་ཤིག་གེ། གལ་ཏེ་གཟུགས་པོ་ཁམས་བདེ་རྒྱལ་ལ་ན་དེ་རིང་ང་ཏང་ཚབ་དགོས་མེད་ཀྱག་འཇིགས་དགོས་མེད་ཀྱག། དེ་ན་ཙོགས་ལ་ཁ་ཅིག་རྒྱལ་ལ་ཊའིམ་ཊའིམ་མི་ཀ་ཁ་ཅིག་ཟ་ཅེས། ད་ང་ཏང་ཁ་ཅིག་གི་མི་ཚེ་འཕྲོ་བརླག་བཏང་སེ་ཀྱག་ཡ། ཡ་ན་མོ་སྔ་ཏོག་ནེ་ལངས་ས་མ་ནོག། ཡ་གཉིད་པོ་བཏང་སེ་འདུག་ནོག། དེ་ནེ་ཆང་འཐུང་ནོག། སིག་རེཊ་འཐུང་ནོག། ལོག་གཡེམ་ཅོ་འདུག་ནོག། རྫུན་བཏང་ནོག། ཨ་ཝང་སྤེ་ར་པ་བཏང་ནོག། ཡུ་ཝང་སྤེ་ར་རྩོད་བཏང་སོང་སེ་འདུག་ནོག། དེ་ནེ་དེ་རིང་ཟུ་མོ་མ་ནེ་ཅི་ཡོང་ཨན། དེ་ནེ་དེ་ཟུ་མོ་རྒྱལ་ཀ་ནེ་རྒྱལ་ཨིན། དེ་ནེ་རང་ཁམས་བདེ་རྒྱལ་ལ་མེད་ན། དེ་ཕི་ཡ་དེ་རིང་ཡང་ཁོ་མོ་ཞིག་ཟེར་ཏེ་མི་ནོག། བ་ཇུ་བག་སེ་སིག་རེཊ་དང་མ་འཐུང་ཅིག་ཅིག་ཀོ་རོ་ན་ཡོངས་ཏེ་ཧོས་པི་ཊ་ལའིཛ་སོང་སེ་འདུག། ཨའི་སི་ཡུ་ནང་ཁ་འདུག། ཁོས་ཟེར་ཏེ་འདུག། སིག་རེཊ་དང་མ་ཕང་ལངས་པོ་ཚད་ཚད་ཆ་ནོག། དེ་རེ་ཨ་རེ་ཚང་མས་ང་ལ་ད་སིག་རེཊ་འཐུང་མཁན་གུན་སིག་རེཊ་པོ་ཕོང་ཟེར་ཏེ་འདུག། ད་དེ་རིང་ང་ཏང་ཚང་མས་བསམ་བློ་བཏང་ཅེས་ཟེར། དེ་ཕི་ཡ་ཁམས་བདེ་རྒྱལ་ལ་བོར་ཞིག་མེ་ཌི་ཊེ་ཤན་ཅོས། ད་དེ་རིང་སྐབས་ནང་དུ་སྐབས་རྒྱལ་ལ་ཐོབ་ཏེ་ནོག། དེ་ཕི་ཡ་ཁྱེད་ཚང་མ་དེ་ན་ཞུ་ལོན་དང་ཆེན། དེ་ན་ཙོགས་ལ་ང་ཏང་ཚང་མས་ཨི་ཟུ་མོ་ཡོང་ས་ང་ལ་ཅི་ཅི་གཉིད་ལམ་ལྟས་པིན། ང་ཞ་ཚང་མས་གཉིད་ལམ་ལྟས་པིན། ང་ལོ་གང་ན་ཙོགས་ལ་ཇམ་མུ་ཅན་ཌི་གར་ལྡི་ལི་ལྡེ་ར་ལྡུན་ནང་ལ་དྭགས་ཚང་མ་ལ་སེ་མི་ནར་ཅོ་ཅེས། དེ་ན་ཙོགས་ལ་དྷ་ན་སར་བིས་ཅོ་ཅེས། ཐོ་རེ་3པའི་15 4པའི་15 གུན་ལ་མི་འདྲ་ང་ཏང་ཌོ་ནེ་ཤན་བཏང་ཅེས། ཧོས་པི་ཊལ་ལ་ཆ་ཅེས། རྒན་གསོ་ཁང་ཆ་ཅེས། དེ་ན་ཙོགས་ Differently Abled Children Home ཆ་ཅེས། དེ་ན་ཙོགས་ཌིས་ཊྲིཀ་ཇེལ་ལ་ཆ་ཅེས། མོ་ལ་ཆོས་བཏང་ཅེས། མོ་ཊི་ཝེཊ་ཅོ་ཅེས། ཨིན་སི་པ་ཡར་ཅོ་ཅེས། གཉིད་ལམ་མི་འདྲ་ལྟས་ཀྱག། ང་ཏང་ཁ་ཅིག་ཕན་ཌི་རེ་ཛ་ཅོ་ཨིན་སྐིལ་ཡོད། ཁ་ཅིག་གི་པི་ལེ་ནིང་ཅོ་ཨིན་སྐིལ་ཡོད། ཁ་ཅིག་སེ་པྲེག་ཊིས་ཅོ་ཨིན་སྐིལ་ཡོད་པིན། ཅི་ཚང་མ་ཅོ་ཨིན་སྐིལ་ཡོད་པིན། ཡ་ཟུ་མོ་ཡོང་སྟངས། ཡ་ཚང་མ་ནང་འདུག་གོ་སོག། དེ་རེ་ཧེ་རྒྱ་ཆེ་འདུག་ཟེར་པ་ང་ཏང་ཚང་མ་ཧི་ལིང་ཧ་ལང་ས་ན་ཅི་ཚང་མ་བལ་སོང་། དེ་ན་བེ་ཀ་ན་ཧ་གོ་གོས་མི་རྟག་པ་ཟེར་ཁན། དེ་ཕི་ཡ་དེ་རིང་སེམས་པ་ལོ་ལོ་ཅོས་སེ་འདུག། ཨིན་ན་ལོ་ལོ་ཅོ་ན་དེ་ནེ་པོ་ཟི་ཊིབ་ཨེ་ནར་ཇི་སོང་པ་ཟུ་མོ་རྒྱལ་ལ་ལ་འཛམ་བུ་གླིང་གང་པོའི་ནང་ཟུ་མོ་རྒྱལ་ལ་ལ་ཕན་ཐོགས་བཏང་ཉན་ན་ནོག། དེ་རིང་ང་ཏང་ཙོགས་ཤིག་རང་ནང་པའི་འདུག་ཟེར་ན་བསམ་ན་ང་ཙོགས་ཤིག་ཅི་ཅོ་ཉན་འདུག་ཟེར། ད་དེ་རིང་ང་ནང་པའི་འདུག་ཟེར་ན་ངས་འཛམ་བུ་གླིང་ཀ་ཟུག་ཡག་ཙོགས་ཞུ་ཉན་ནོག་ཟེར་ན། པོ་ཟི་ཊིབ་ཐིང་ཀིང་དང་དེ་རིང་འཛམ་བུ་གླིང་གང་པོའི་ནང་ཨེ་ནར་ཇི་པོ་པོ་ཟི་ཊིབ་ཨེ་ནར་ཇི་པོ་ཅིག་ཞ་ཚང་མས་ང་ཏང་ཚང་མས་བསམ་ཅེས། བྱམས་དང་སྙིང་རྗེ་སྒོམ་དང་། དེ་རིང་ང་ཏི་ཨོཾ་མ་ཎི་པདྨེ་ཧཱུྃ་ཟེར་ར་དར་ལྕོག་སྤར་ར་ནོག། དར་ཆེན་སྤར་ར་ནོག། དེ་རིང་ང་ཏི་ལག་སྐོར་ཡང་མ་ཎི་སྐོར་ར་ནོག། ཅི་ཕི་དེ་ན་ཨི་ཙམ་འདོན་པ་ཀྱག། བྱང་ཆུབ་སེམས་དཔའི་འདོན་པ་ཀྱག། དེ་ཚང་མ་འཛམ་བུ་གླིང་ཞི་བདེ་སྤེལ་ཅེས་སི་ཕི་ང་ཏི་སྐོར་ར་ནོག། ཡང་ང་ཏི་དར་ལྕོག་སྤར་ར་ནོག། ད་དེ་རིང་ང་ཏང་ཁ་འདོན་ཅོས་ཁང་པ་འདུག། འདོན་པ་རིག་འདོན། བྱང་ཆུབ་སེམས་དཔའི་འདོན་པ་འདོན་དང་འཛམ་བུ་གླིང་ཞི་བདེ་ན་ཕན་ཐོགས་སི་པོ་ཟི་ཊིབ་ཨེ་ནར་ཇི་བོ་ཁྱབ་ས་ན་མཉམ་པོ་དེ་ནི་འཛམ་བུ་གླིང་ཟུ་མོ་རྒྱལ་ལ་ལ་ང་ཏང་རེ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 ་ཨིན་ནའང་ང་ཏང་ཏེའོ་འཛམ་བུ་གླིང་ཡང་བཏང་ཉན་ན། ཏེ་ཕི་ཡ་འོ་ཏེ་ཅོ་ཨིན་ཏེ་ང་དང་མ་ཏུས་པོ་བུ་ཅེས། ཏེ་ནེ་ངས་རེ་བ་ཅོ་ཨིན་ཉེ་ཞ་ཚང་མ་ན་མ་ཚེར་ཞིག་དེ་རིང་སྐྱིད་པོ་ནེ་ཅིག་ལས་མ་ཅོ་རང་ཁང་པའི་ནང་དུག་ཅེས་པོ་རང་ཕེ་མི་ལི་ནང་པོ་ཀོ་ལི་ཊི་ཊའིམ་ཏང་ཅེས་པོ་ཏེ་རེ་ཨ་རེ་ཡང་ཡོད་ཙོགས་སྐབས་ང་དང་ཐོ་བའི་ནང་མེད་པོ་ཟི་ཊིབ་ལི་ལྟོས་ཤིག། ཏེ་ནེ་ཙམ་ཞིག་ཡ་མི་ཟུར་མོ་ཡོད་ན་ཏེ་འོ་ལ་སོ་མོ་ལམ་ཏོ་ཁང་པ་དུག་སྟེ་ཁོང་ལ་མགྱོགས་སེ་རྒྱལ་ལ་ཆ་ཤིག་ཁོང་རྒྱལ་ལ་ཆ་ཤིག། ངའང་ཨི་ཟུར་མོ་ཡོང་ཉིན་མེད་ར། གལ་ཏེ་ང་ཙོགས་ཤིག་ཡོངས་པིན་ན་ང་དང་སུའི་ཀ་ནེ་ཅི་ང་ཏི་རེ་བ་ཅོ་ཅན་མ་ཞིག་ང་ཅི་ཅོ་གོ་ཟེར་ཅི་རེ་བ་ཅོ། ང་ཡ་ཤ་ཅོ་ཤིག་ག་ལ་ང་ཙོག་པོ་མ་ཅོ་ཤིག་ང་ཏི་བསམ་མ་ནོག། ཏེ་ན་ཙོགས་པོ་དེ་རིང་ཡོང་ཁན་གུན་ནི་སྐོར་ལ་ང་ཏི་བསམ་ཅེས། ཁོང་ལ་རྒྱལ་ལ་ཆ་ཤིག་མགྱོགས་པ་རྒྱལ་ལ་ཆ་ཤིག། ཏེ་ནེ་ཏེ་ན་ཙོགས་ལ་སུ་མི་གུན་དེ་རིང་ད་ང་དང་ཁང་པ་ཨ་རམ་ཅོས་སེ་དུག་ཅེས་སི་སྐབས་ཐོབ་ཏེ་ན། དེ་རིང་ང་ཏི་ཌོག་ཊར་གུན་ནརས་གུན་ལ་སྡིག་པ་རེ་མཚན་ཉི་མ་ཅིག་ད་ནད་པ་ལྟ་གོས། ཉིས་པ་རང་རྒྱལ་མི་ཆ་བསམ་སེ་ཙམ་ཅིག་འཇིགས་སྣང་ཡོད་ཀྱག། ཏེ་ནེ་ཁོང་མཚན་ཉི་མ་ཁང་པ་ཆ་ཅེས་མེད་ཀྱག། ཁང་པ་ཆ་ལ་ཨ་རམ་ཅོ་ཅེས་མེད་ཀྱག། ནམ་བོད་དང་ནམ་ཧི་ལིང་ཧ་ལང་ཤོར་དང་ཟེར་ཁན་ཏེ་ཕི་ཡ་དེ་རིང་ང་དང་ཚང་མས་རྒྱལ་ལ་ཅོས་ཏེ་པོ་ཟི་ཊིབ་ལི་དུག་ཅེས། ཏེ་ནེ་ངས་རེ་བ་ཅོ་ཨིན་ཉེ་ཞ་ཚང་མ་ལ་ཨི་མེ་སེཇ་པོ་གྱུད་ཏེ་ངས་ཏེ་ན་ཟེར་ཅེན། ང་དང་སངས་རྒྱས་བཅོམ་ལྡན་འདས་སི་ཆོས་པོ་བཞེད་མ་བཞེད་ཅིག་ཆོས་པོ་ཅོས། སེམས་པ་ལག་མོ་ཅོས། ཙམ་ཞིག་ཡིན་ན་མེ་ཌི་ཊེ་ཤན་ཅོས། སེམས་པ་ལོ་ལོ་ཅོས་ཏེ་བོར། སེམས་པ་ལོ་ལོ་ཅོས་ཏེ་བོར་ན་ཨི་མུན་སིས་ཊམ་པོ་སི་ཊོང་ཆ་ནོག། ཧྲོ་མེད་ཁན་ཆ་ན་ཧྲོ་ཉུང་ཉུང་ན་ཨི་མུན་སིས་ཊམ་པོ་སི་ཊོང་ཆ་ནོག། ཧྲོ་བཏང་ན་ཨི་མུན་སིས་ཊམ་ཀམ་ཛོར་ཆ་ནོག། ཊེན་ཤན་ཡོང་ན་ཨི་མུན་སིས་ཊམ་པོ་ཀམ་ཛོར་ཆ་ནོག། སི་ཊྲེས་ཅོ་ན་ཨི་མུན་སིས་ཊམ་པོ་ཀམ་ཛོར་ཆ་ནོག། ཏེ་རེ་ཨ་རེ་ཨི་ཏུ་ཅོས། འཇིགས་སྣང་སྐྱེ་ན་འཇིགས་ན་ཏེ་ནེ་ང་ཏི་ཨི་མུན་སིས་ཊམ་པོ་ཀམ་ཛོར་ཆ་ནོག། གལ་ཏེ་ཨི་མུན་སིས་ཊམ་པོ་ཀམ་ཛོར་ཆེན་ཆ་ན་ཏེ་ནེ་ནད་པ་མི་འདྲ་མི་འདྲ་ང་ཏི་གཟུགས་པོའི་ནང་ཡོང་། ཏེ་ཕི་ཡ་རང་པོ་ཟི་ཊིབ་དུག་ཅེས་པའི་ཨི་མུན་སིས་ཊམ་པོ་སི་ཊོང་ཆ་ནོག། འོ་དེ་དུག་ཅེས་སྐྱིད་པོ་པོ་ཟི་ཊིབ་ཐིང་ཀིང་ཅོ་ཅེས། ཨེན་ཧ་མེ་ཤ་རྒྱལ་ལ་ནོག་བསམ་ཅེས། ཨི་ཚང་མ་མེད་ཁན་ཆ་ཅེས་ཨིན་ནོག་བསམ་ཅེས་པོ་བསམ་ཨིན་དུག་ན་ཏེ་ནེ་ང་ཏི་ཨི་མུན་སིས་ཊམ་པོ་སི་ཊོང་ཆ་ནོག། ཏེ་ན་ཙོགས་ལ་ཞག་ང་ཏོ་ཨེག་སར་སའིཛ་ཅོས། ཨི་མུན་སིས་ཊམ་པོ་སི་ཊོང་ཆ་ནོག། ང་ཏང་ཨེག་སར་སའིཛ་ཅོས། ཏེ་རེ་ཨ་རེ་ང་ཏོག་ནེ་ལངས་ཅེས། ཨེག་སར་སའིཛ་ཅོ་ཅེས། པོ་ཟི་ཊིབ་ཐིང་ཀིང་ཅོ་ཅེས། ཨེན་ཨི་ཚང་མ་མི་རྟག་པ་ནོག་བསམ་སེ་དུག་ཅེས། ཏེ་ནེ་ཏེ་ན་ཙོགས་དུག་ནེ་ཏེ་ནེ་ཉེ་རང་ངི་ཁང་པ་དུག་ཅེས་ལོག་ཌའུན་ཅོ་ཅེས་པའི་དུས་པོ་ང་ཏང་སུ་ཞིག་ཐོ་ལ་སོང་སྟེ་མ་ནོག་ཡ་ཆ་མ་ནོག། ཏེ་ན་ངས་རེ་བ་ཅོ་ཨིན། ཏེ་ནེ་ཚང་མ་ལ་ཇུ་ལེ།